लद्दाख के जिले लेह में भी दुनिया के और देशों के साथ साथ कोरोना महामारी बढ़ रही है, इसलिए कोरोना महामारी से बचने के लिए सामाजिक दूरी का पालन करें। घर से बाहर निकलते वक्त मास्क का उपयोग करें। सैनिटाइजर और साबुन का उपयोग कर बार बार हाथ को धोएं। देश के दूसरे राज्यों से कोई लेह में प्रवेश करे तो रास्ते में स्क्रीनिंग करवाना, होम क्वारंटीन होना और कोविड टेस्टिंग करवाना अनिवार्य है। इस महामारी से बचने के लिए इन सब बातों का खास ख्याल रखें और डिस्ट्रिक्ट एडमिनिस्ट्रेशन और स्वास्थ्य विभाग के जरिए जारी आदेशों का पालन करें। स्वास्थ्य विभाग लेह द्वारा जनहित में जारी। གུ་ལིས་ཏཱན་ནིའུས་ཆེ་ནལ་གྱི་ཏེ་ལགས་སི་སྐད་དེ་ནང་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་བདུན་ཞག་སྒྲིག་རིམ་མི་ནང་ཏེ་ནེ་ག་ཟུག་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་ཏེ་ནེ་འདེམས་བསྐོ་ཆ་ཅེས་ཨིན་མཁན་དང་འབྲེལ་ཏེ་ཏེ་ནེ་སྒྲིག་རིམ་ཅིག་ཁུར་ཏེ་མཇལ་ཏེན། ཏེ་ནེ་ག་ཟུག་ཏེ་ནེ་ཨིན་ན་ཟླའི་ཚེས་5འི་ཞག་ག་འདེམས་བསྐོ་སི་དཔོན་པོ་ཆེན་མོ་ཏེ་ནེ་ཨོལ་པར་ཊི་མི་ཊིང་ཡང་ན་སྲིད་བྱུས་སི་སྡེ་ཚང་མ་ན་མཉམ་པོ་ཏེ་ནེ་ཚོགས་པ་ཞིག་འབོད་ད་མཛད་དེ་ཏེ་ནེ་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་ཏེ་ནེ་འདེམས་བསྐོ་ཐེངས་དྲུག་པ་ཏེ་ནེ་ཆ་དགོས་ཤེས་ཟེར་ནོག་མེ་ནོག་ཟེར་མཁན་ནི་ཀ་ཏེ་ནེ་ཚོགས་པ་ཆེན་མོ་ཞིག་འབོད་ད་མཛད་དེ་པིན། ཡང་ཏེ་བའི་ནང་ང་ཏེ་ནེ་ག་ཟུག་ཏེ་ནེ་ང་ཏང་སྲིད་བྱུས་སི་པར་ཊི་ཆེན་མོ་BJP ཏེ་ན་ཙོགས་ལ་ང་ཏང་ཀོང་རེས་ཨིན་ཌི་ཡན་ནེ་ཤ་ནལ་ཀོང་རེས་ཏེ་ན་ཙོགས་ལ་ཨམ་ཨཱ་དམི་པར་ཊི་BSP གུན་ནིས་ཏེ་ནེ་ཁག་ལེན་ཏེན་པིན། ཡང་ཏེ་ན་ཏེ་ནེ་མང་པོ་ཞིག་གིས་ཏེ་ནེ་འི་ཏུས་པོ་མ་འཕྲོད་པོ་ཞིག་མེ་ནོག་ཨང་མོལ་ལེན་པིན། ཡང་ཏེ་ན་ཙོགས་ལ་ང་ཏང་BJP ཕྱོགས་ན་ཏེ་ནེ་མང་གཙོ་རིང་ལུགས་སི་ཚིར་ཁའོ་ཁེ་ན་འགྲུལ་བཅུག་སྟེ་ཏེ་ནེ་ང་ཏང་འདེམས་བསྐོ་ཏུས་སི་ཀ་ཆ་ནང་ཏེ་ནེ་བདེ་མོ་ཨིན་ནོག་མོལ་ཏེ་ཏེ་ནེ་རང་རང་སྤེ་ར་གུན་བོར་ར་མཛད་པིན། ཨིན་ནའང་འབྲེལ་ཏེ་ཏེ་ནེ་ང་ཏང་སྲིད་བྱུས་སི་སྡེ་ཏེ་ནེ་དབུ་སྐྱོང་གུན་ནང་མཉམ་པོ་ཏེ་ནེ་ཞལ་ཁྲ་དེ་སྒྲིག་རིམ་ཞིག་བོར་ཏེན་ཀ་སན། ཏེ་ནེ་དག་ས་ང་ཏང་སྔོན་ལ་ཞུ་མཁན་ཙོགས་ལ་ཏེ་ནེ་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་ཏེ་ནེ་འདེམས་བསྐོ་མགྱོགས་པ་ཆ་ཅེས་ཨིན་མཁན་ནི་ཏེ་ནེ་ཚོད་ཨིན་ནོག། ཨིན་ན་བོ་དང་འབྲེལ་ཏེ་ཏེ་ནེ་དེ་རིང་ང་ཏང་ཁེ་ན་རྫོང་ངི་ཏེ་ནེ་ང་ཏང་པར་ཊི་ཚང་མའི་ཏེ་ནེ་དབུ་སྐྱོང་གུན་ནང་མཉམ་པོ་ཏེ་ནེ་ཐུག་སྟེ་ཁོང་གུན་ནི་ག་ཟུག་ལྟ་བ་བསམ་ཚུལ་ཅིག་ཡོད་དེ་ཏེ་བོ་ཏེ་ནེ་ང་ཏང་ཧ་གོ་ཅེས་སི་བརྩོན་འགྲུས་ཅོན་ཅིག་བཏང་ནོག། སྐྱོད་པ་སང་དག་ས་ང་ཏང་ཌིས་ཊྲིཀ་ཀོང་རེས་ཀ་མི་ཊི་པྲེ་སི་ཌེནཊ་ཀ་ཚེ་རིང་རྣམ་རྒྱལ་ལེ་ཨི་ཀ་བཞུགས་ཏེ་ནོག། ཀ་ལེ་ག་ཟུག་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཟིན་འོང་ལེ། རང་སྐྱོང་ཚོགས་པའི་འདེམས་བསྐོ་པོ་གལ་ཏེ་ཆེད་ན་ཐོ་ར་མགྱོགས་པ་ཆེད་ན་ཏེ་བོ་ཁེ་ན་ག་ཟུག་ཤེས་ཡ་ཁོ་ཀ་ལེ་ག་ཟུག་ཐུགས་བསམ་ཅིག་ཨིན། དག་ས་ཁེ་ན་ང་ཏང་གཅིག་ད་ཀོ་བིཌ་ཨི་འཇིགས་པ་ཡོད་དེ་ནོག། གཉིས་པ་ཏེ་ནེ་ང་ཏང་ས་མཚམས་སི་སྒང་ཏེ་ནེ་ང་ཏང་རྙོག་དྲ་རེ་བིང་ཙོགས་སོ་ཏེ་ནེ་ཁོང་ངོ་ནེ་ན་ཅོ་ཅེས་པོ་ཙམ་ཞིག་ཁོ་ཨིན་ནོག་ཀ་ལེ། ཇུ་ལེ། ད་དག་ས་ཉེ་རང་མོལ་མོལ་ལ་འདེམས་བསྐོ་ཆ་ཅེས་སི་ཨིན་ན་ཟུག་ག་ད་ཅང་སྤེ་ཆ་བེ་ཆ་དག་ས་པོ་ཅང་ང་ཏང་ནོ་ཊི་ཕི་ཀེ་ཤན་ཅིག་མ་ལེབ་ཇུ་མར་ཅི་ནང་མེད་ནང་ག་ཟུག་ཧི་ལིང་ཞིག་དག་ས་BJP ས་ལ་དེ་ཡ་ཁོང་ནི་ཆེན་མོ་རིག་ལྡི་ལི་ནེ་སྐྱོད་དེ་ཀ་ཇ་ཁ་ཅིག་ག་ཁོང་ཊུར་ཛད་ད་ཏེ་ཀ་ང་ཏང་ཏེའོ་ཧ་གོ་རུ་ཀིལ་འདེམས་བསྐོ་ཅོ་ཅེས་སི་ཐབས་ཤིག་ཨིན་ཅེས་འདུག་ཇུ། ད་དག་ས་ཨི་ནད་ཉམས་པོ་ག་ཟུག་འཇིགས་སྣང་ཅིག་ག་དག་ས་ལེ་ནང་དག་ས་ང་ཏང་མ་ན་རྒྱས་སེ་སྐྱིལ་ལེ་ནོག། ཉམ་པོ་ཉམ་པོ་ཏེ་ནེ་ང་ཏང་ས་མཚམས་སི་ཀང་རྒྱ་ནག་ག་ས་མཚམས་སི་ཀང་སྤེ་ར་མལ་དེ་མེག་མེད་དེ་ནོག། ཇོགས་མལ་དེ་མེག་མེད་དེ་ནོག་ཇུ། ཨིན་ན་ཟུག་ག་དང་ང་ཏང་རྒྱ་གར་དང་རྒྱ་མི་བར་ལ་རུ་སི་ནང་ང་ཏང་ཁོང་ནེ་སྤེ་ར་ཞིག་འགྲུལ་ཏེ་ད་ཏེ་ཀ་རང་རང་དམག་མི་གུན་རྒྱབ་པ་ཐེན་ཅེས་སྤེ་ར་ཞིག་འགྲུལ་དོག་པ། ཏེ་ཀ་ཙམ་ཞིག་ཡིད་ཆེས་ཙམ་ཞིག་རྒྱ་མི་ན་སིན་ཙམ་ཞིག་ཅང་ང་ཏང་ཟེར་ཐུབ་ཅེས་མི་རོ་ཇུ། ངས་ཤོད་པ་སང་ད་ཏེ་ཧ་ལད་པེ་ན་ཀ་ཧ་ལད་པེ་ན་ཨིན་ན་ནད་པོ་ང་ཏང་མི་གུན་དང་དེ་རིང་རྒན་གཞོན་གུན་ཕི་ལོག་བིང་ང་འཇིགས་ས་ཇུ། ང་ཏང་ཨིན་ན་གྲོངས་སང་གྲོངས་འདུག་མ་ནེ་ཞག་གཅིག་གཉིས་གཅིག་གཉིས་གྲོངས་འདུག་མ་སང་ཧ་ལད་པོ་མལ་དེ་མེག་མ་ནེ་མི་རུག། ཇོགས་མལ་དེ་མེག་མི་རུག། ང་ལའང་ཞུས་པིན། ང་ཏང་འདེམས་བསྐོའི་དཔོན་པོ་ཆེན་མོ་གུན་ལ་ངས་ཐུབ་རང་ང་ཞུས་པིན་ཇུ། ང་ཏང་པར་ཊི་ཚང་མས་ཏེ་ན་ཀོང་རེས་པར་ཊི་མ་སལ་པོ་ཅོས་ཏེ་ང་ཞུས་པིན། ཧ་ལད་པོ་དེ་མེག་མི་རུག། ད་ཉ་གུན་ནི་གཟིགས་ས་ཟད། ཨི་ཧ་ལད་པེ་ན་འདེམས་བསྐོ་ཆ་ན་མི་གུན་ནི་འདེམས་བསྐོའི་ཆ་དོན་གུན་ཁུར་ར་ཟད་དེ་མི་མང་སི་ན་སྐྱོད་ཅེས་ཟེར་ནོག། མི་གུན་འཛོམས་མ་ཐུབ་ན་ཡ་ཐོ་རེ་ང་ཏང་འདེམས་བསྐོ་སྐྱོད་ད་ན་མི་གུན་ལ་མང་པེག་ཏེ་ན་ང་ཏང་ཝོ་ཊིང་པར་སེན་ཊེཇ་ཀཱསྚ་པོ་རྒྱལ་ལེགས་མ་ཆ་ན་ཏེ་ཚང་མ་ཇོགས་མལ་དེ་མེག་མེ་སེཇ་དེ་མེག་ཆ་ཅེས་མ་ནོག་ཇུ། སྐྱོད་པ་སང་འདེམས་བསྐོའི་དོན་དག་པོ་ཁོ་རང་ཏེ་ནེ་ཏེ་ཀ་ནེ་མེད་ཁན་ཅིག་ཆ་ཅེས་ནོག། གལ་ཏེ་མི་གུན་ལ་རང་སྤེ་ར་གུན་བདེ་མོ་ཅོས་ཏེ་འཕྲོད་བཅུག་ཉན་ན་མེད་འགྲོ། མི་གུན་འཛོམས་མ་མེད་འགྲོ། སྐྱོད་པ་སང་ཧ་ལད་པོ་མལ་དེ་མེག་མཐོང་མི་རུག། ཨི་ཧ་ལད་པེ་ན་འདེམས་བསྐོ་ཟ་ཅེས་པོ་ལེ། ཏེ་ན་ཙོགས་ལ་རྫོང་ངི་BJP ལས་ཁྲིད་པ་ཀ་ངང་བསམ་གཏན་སྐུ་མདུན་ནི་ཀ་ན་ཏེ་ནེ་ང་ཏང་ཧ་གོ་ཅེས་སི་བརྩོན་འགྲུས་ཅོ་ཨིན། ཏེ་ནེ་ཀ་ལེ་ག་ཟུག་ཁོ་ཏེ་ནེ་རང་སྐྱོང་ཚོགས་པའི་འདེམས་བསྐོ་ཆ་ཅེས་སི་ཚོད་ཙོགས་ཟེར་ནོག་ལེ། སྐྱོད་པ་སང་མི་མང་པོ་ཞིག་གི་ཏེ་ཟུག་ཞུས་ཟེར་ནོག། ཏེ་ནེ་ག་ཟུག་དང་དེ་རིང་ཁེ་ན་ཀོ་བིཌ་19ནི་འཇིགས་པ་ཡོད་ཁན་བོ་བཞག་སྟེ་ཏེ་ན་ཙོགས་ལ་ས་མཚམས་སི་ཀ་ཧི་ལིང་སི་ཡོད་ཁན་ནི་བཞག་སྟེ་ཏེ་ནེ་ང་ཏང་འདེམས་བསྐོ་པོ་ད་རུང་ང་ཏང་ཞག་འགྱངས་བཏང་སྟེ་སྐྱེད་དགོས་ཤེས་ཟེར་ནོག་ཧ་ལེ། ཏུས་སི་ཀ་ཅོ་ཅེས་པོ་མ་འཕྲོད་པོ་ཞིག་མི་ནུག་ཟེར་ཁན་ཀ་ལེ་ཅི་ཐུགས་བསམ་ཨིན་ཏེ་སྐོར་ལ་ཙ་པིག་ཞིག། ཀ་ས་ཏེ་ཡོང་ཅེས་ཆ་ནེ་ཏེ་ནེ་ང་ཏང་ལ་དྭགས་རི་ལྗོངས་ཡར་རྒྱས་ལྷན་ཚོགས་སི་ཏེ་ནེ་ ཏེ་ནེ་ཐེངས་དྲུག་པ་ཏེ་ནེ་ང་ཏང་ཨི་ལེག་ཤན་བོ་ཆ་ཅེས་ཨིན་ནོག་ཇུ། ཀ་ཟུག་ང་ལ་ཏེ་ནེ་བཀའ་ཁྱབ་སྤེལ་ཁན་ནང་བཞིན་ལ་ཏེ་ནེ་དང་5་ཏ་རིག་ག་ཏེ་ནེ་ང་ཏང་ཌི་སི་སྐུ་མདུན་ནེ་པོ་ལི་ཊི་ཀལ་པར་ཊི་ཚང་མ་ཏེ་ནེ་ཁོང་ནེ་ཏེ་ནེ་ལས་ཁུངས་ལ་བོས། ཏེ་ན་རང་རང་ཏེ་ནེ་པར་ཊི་ལྟ་བ་གུན་ཀ་ཟུག་ཞིག་འདུག་ཡོང་ཅེས་ཅན་ནེ་ཏེ་ལ་འདེམས་སྐོ་ཨ་གཟིགས་ཏེ་ཡོང་ང་ཞུ། ཏེ་བྷ་ར་ཏི་ཡ་ཇན་ཏ་པར་ཊི་ཕྱོགས་ནེ་ཏེ་ཁོང་ལ་ཏེ་ནེ་ང་ཞའི་ས་ཇེ་ཤན་རེ་ཕུལ་པིན། ཁོང་ལ་ཏེ་ནེ་ང་ཞའི་ཅི་ཀ་ཟུག་ཐུགས་བསམ་རེ་ཡོད་བྷ་ར་ཏི་ཡ་ཇན་ཏ་པར་ཊི། ཁོང་ལ་ང་ཞའི་པོ་ཡིནཊ་བཞི་ལྔ་དྲུག་ཅིག་ཞུས་པིན་ཞུ། ཏེ་ནེ་ཨི་ལེག་ཤན་བོ་ཏེ་ནེ་ང་ཏང་རྩ་ཁྲིམས་ནང་བཞིན་ཏེ་ནེ་ཀ་ཟུག་ཁོང་ནེ་ཏེ་ནེ་ང་ཏང་ཆ་དགོས་ཤེས་ཨིན་ནོག། ཏེ་བོ་ང་ཏང་མི་མང་དབང་ལུགས་ཟེར་ན་ཏེ་ནེ་དབང་ཆ་ཞིག་ཨིན་ནོག། ཏེ་ནེ་ང་ཏང་ཨི་ལེག་ཤན་ཀ་མི་ཤ་ནར་ནེ་ཡ་ང་ཏང་ཡུ་ཊི་ལ་དྭགས་བརྒྱུད་དེ་ཏེ་ནེ་ང་ལ་ཏེ་ནེ་བཀའ་ཁྱབ་སྤེལ་ཁན་ནང་བཞིན་ལ་ཏེ་ནེ་ང་ཏང་ཡོང་ཅེས་ཅན་ནེ་ཏེ་ནེ་ཟླ་གུན་ནེ་ཏེ་ནེ་ཨི་ལེག་ཤན་ཆ་ཅེས་ཨིན་ནོག། ཏེ་བོ་སྐྱོད་པ་སང་ཏེ་ནེ་ཨི་ལེག་ཊོ་རལ་རོལ་གུན་ནེ་ང་ཏང་མིང་ཐོ་གུན་ཆ་ཅེས་ཡ་མིང་ཐོ་གུན་སོ་མ་བཅུག་ཅེས་སི་ཏེ་ཚིར་ཀ་བང་ཚར་ཏེ་ནོག་ཇུ། ད་དག་ས་ང་ཏང་ཏེ་ནེ་ཙམ་ཞིག་ཨི་ལེག་ཊོ་རལ་རོལ་ལེ་ན་ཏེ་ནེ་ང་ཏང་མིང་ཆུད་ཅེས་འདུག། ཏེ་ཚང་མ་པུ་ར་སོང་སྟེ་ཏེ་ནེ་ཁོང་ནེ་ཏེ་ནེ་ཨི་ལེག་ཤན་ཀ་མི་ཤ་ནར་ཀ་བོ་ཏེ་ནེ་ང་ཏང་ཌིས་ཊ੍రిཀ་གི་ནང་ང་ཡུ་ཊི་ལ་དྭགས་གི་ནང་ཏེ་ནེ་ང་ཏང་ས་ཅིན་ཀུ་མར་སྐུ་མདུན་ཌི་སི་སབ་བཞུགས་ཏེ་ནོག། ཁོང་ནེ་ཏེ་ནེ་པུ་ར་ཀམ་པི་ལིཊ་སྐྱོད་དེ་ནོག་ཇུ། ད་ཚིར་ཀ་བོ་ཏེ་ནེ་ད་ཡི་ལུས་ཇུ། ད་འདེམས་སྐོ་པོ་ཆ་དགོས་ཤེས་ཟེར་བ་མ་ནོག། ང་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཕྱོགས་ནེ་ཁོང་ནེ་ཏེ་ཞུས་པིན། ཨི་བོ་བིལ་ཀུལ་ང་ཏང་མི་མང་དབང་ལུགས་སི་ཏེ་ནེ་དབང་ཆ་བོ་ཏུས་ཀ་ཆ་དགོས། ཏེ་ནེ་ཏེ་ཀ་ཏེ་ནེ་ཀོ་བིཌ་19་ནི་དག་ས་ང་ཏང་ནད་ཡམས་གུན་ཏེ་ན་པེན་ཌེ་མིག་པ་ལྟས་ཏེ་ཏེ་ནེ་ཀ་ཟུག་ཏེ་ནེ་ཁོང་ནེ་ཨེས་ཨོ་པི་རེ་ཀ་ར་མེན་ཊེན་ཅོ་དགོས་ཤེས་ཟེར་ཏེ་ཚིར་ཀ་ནང་བཞིན་མ་ནེ་ཅོ་དགོས་ཤེས་ཟེར་ནོག། མ་ཚད་པའི་ང་ཏང་པོ་ལིང་བུཐ་གུན་ནི་ནང་ང་ཏེ་ནེ་འདེམས་སྐོ་བོ་ཏེ་ནེ་ཏུས་ཀ་ཏེ་ནེ་ཚང་རིག་ཏེ་ནེ་མི་མང་དབང་ལུགས་སི་ནེ་དབང་ཆ་ཚང་མ་ཐོབ་ཅེས་སི་ཕི་ཡ་པོ་ལིང་བུཐ་ཏི་ནང་ཀོ་ཡང་པོ་ལིང་བུཐ་ཆུང་ཆུང་སབ་པོ་ལིང་བུཐ་ང་ཞའི་ཅོ་དགོས་ཟེར་ཏེ་ཞུ་བ་ཕུལ་པིན། མ་ཚད་པའི་ཏེ་ནེ་ཀ་ཟུག་ང་ཏང་ཏེ་ནེ་ང་ཏང་འདེམས་སྐོའི་མི་གུན་ཏེ་ནེ་ང་ཏང་ཆུ་ཚོད་ཆུ་ཚོད་དང་ཏེ་ནེ་ཡུལ་ཡུལ་ལ་སྐྱོད་ད་ནོག། ཏེ་ནེ་རང་རང་གུན་ནེ་བསམ་འཆར་གུན་མངོན་བཅུག་ག་ལ་རང་རང་ཏེ་ནེ་ལྟ་བ་གུན་ཀ་ཟུག་རེ་ཡོད་ཏེ་བོ་མངོན་བཅུག་ག་ལ་ཏེ། ས་ལ་ཛད་ཀ་ཟུག་ཏེ་ནེ་ང་ཏང་མང་གཙོ་རིང་ལུགས་སི་ནེ་མང་གཙོ་རིང་ལུགས་སི་ཚིར་ཀ་ཁོ་རང་བདེ་མོ་ཅོས་ཏེ་འགྲུལ་ན་རྒྱལ་ལ་ནོག་མོལ་ལ་ཛད། ཏེ་ན་ཙོགས་ལ་ང་ཏང་ཀོང་རེས་སི་ཏེ་ནེ་པྲེ་སི་ཌེནཊ་སི་མོལ་ལ་ཛད། ཀོང་རེས་སི་ཁྲི་པ་སི་མོལ་ལ་ཛད། ཀྱེ་ང་ཏང་ཁྱེར་ན་ཨི་ལེག་ཤན་པོ་ཡང་ན་ཁྱེར་འདེམས་སྐོ་པོ་ཏེ་ནེ་དག་ས་ཨི་ཏུས་པའི་ཀ་མ་འཕྲོད་པོ་ཞིག་མེ་ནོག་མོལ་ལ་ཛད། ཏེ་ན་ཙོགས་ལ་ང་ཏང་ཨམ་ཨཱདྨི་པར་ཊི་ཕྱོགས་ནེ་ཏེ་ནེ་ཀ་ཟུག་ལྟ་བ་ཞིག་ཡོད་ཏེ་བོའི་སྐོར་ལ་མོལ་ཅེས་སི་ཕི་ཡ་ཏེ་ནེ་ང་ཏང་མཉམ་པོ་དག་ས་ཨི་ཀ་ཏེ་ནེ་ཀ་ཨིབ་ཏི་ཀར་ཨེ་མད་ཁོང་ཨམ་ཨཱདྨི་པར་ཊི་ཇེ་ནེ་རལ་སེ་ཀྲེ་ཊ་རི་བཞུགས་ཏེ་ནོག། ཀ་ལེ་རང་ཐུགས་བསམ་པོ་མངོན་བཅུག་ན་འོང་ལེ། ཏེ་ནེ་ཀ་ཟུག་གོ་ཏེ་ནེ་དག་ས་ཏུས་པའི་ཀ་ཏེ་ནེ་ང་ཏང་ཕྱོགས་གཅིག་ནེ་ཏེ་ནེ་ང་ཏང་ཀོ་བིཌ་ཏི་འཇིགས་པའི་སྒང་ཡོད་དེ་ནོག། ཡང་ཏེ་ན་ཙོགས་ལ་ས་མཚམས་སི་ཀ་ཏེ་ནེ་རྙོག་དྲ་རེ་ཡང་བིང་ཡ་ནོག། ཏེ་ན་ཙོགས་ལ་ང་ཏང་མང་པོ་ཞིག་ཏེ་བང་ཞུ་རུག་གི་ང་ཏང་སིགས་ཤེ་ཌུལ་ཡ་དག་ས་ང་ཏང་ཁྱེར་ས་ཁྲིམས་སི་སྲུང་སྐྱོབ་ནང་འབྲེལ་ཏེ་ཡང་ཏེ་ནེ་བོ་མ་འཕྲོད་པོ་ཞིག་མི་ནུག་ཟེར་དུག། ཀ་ལེ་ཅི་ཐུགས་བསམ་མི་ནོག་ལེ། ཇེསེ་ཀི་ཨི་ལེག་ཤན་བོ་ཊའིམ་ག་ཆ་ཅེས་པོ་མ་ལེ་ཨེག་ཧེལ་ཐི་ཌེ་མོ་ཀྲེ་སི་མ་རྒྱལ་ལ་གྱུར་ནོག་ཡ་ལེ། སོང་པ་སང་ནེ་དག་ས་ཊའིམ་མང་སོང་དུ་ནོག་ལེ་ཨི་ལེག་ཤན་ཆ་ཅེས་པོ། ཏེ་བོ་ང་ཨེ་པྲི་ཤི་ཨེཊ་མ་ཏལབ་ཝེལ་ཀམ་མང་ཅོ་ཡོད། མ་གར་ཀ་དག་ས་ཀོ་བིཌ་ཀེ་སེས་པོ་དག་ས་པེན་ཌེ་མིག་ཇོ་པེན་ཌེ་མིག་19་ཀེ་སེས་པོ་འགྲུལ་ཨིན། ཏེ་ཧི་སབ་བི་ཀ་སྟ་ན་ཨི་ལེག་ཤན་པོ་ཙ་པིག་ཞིག་པོསཊ་པོན་ཅིག་ཅོ་ན་ཌི་ལེ་ཅོ་ན་མ་བདེ་མོ་མཐོང་དུག་ཡ་ལེ། ཅ་ཟེར་ན་ཀ་ཟུག་གི་དང་དིང་ང་ཏང་ཀེ་སེས་གུན་བ་ཌེ་ཆེན་ཡོད་ཧ་ལ་ལེ། ཏེ་ན་པོ་ཌེཐ་རེཊས་གུན་བ་ཌེ་ཆེན་ཨིན་ནོག། སོང་པ་སང་ནི་ཨི་ཊའིམ་བི་ཀ་ཨི་ལེག་ཤན་ཅོ་ཅེས་པོ་མ་ན་བདེ་མོ་མཐོང་མི་རུག་ཡ་ལེ། ཏེ་བང་ཟེར་ཨིན་ནོག་ལེ་ཀི་མི་རྒད་པོ་རྒད་མོ་གུན་ཀ་བོ་ལོ་61་སང་ཨ་གེ་ཡོད་མ་རིན་ཁོང་མ་ལེ་ཁོང་མ་པྲོན་ཨིན་ནོག་མ་ལེ་ཌི་ཟིས་ཟུར་མོ་སྦྱར་ཅེས་སི་ཕི་ཧ་ལ་ལེ། སོང་པ་སང་ནི་མི་གུན་ནི་ཧེ་ལེ་རང་རང་ཁང་པའི་མི་གུན་ནི་ཁོ་རང་ཨ་མ་ལེ་ཨ་བ་ལེ་གུན་ཨི་ལེག་ཤན་ནི་ན་ཀ་ལེ་ཨི་ལེག་ཤན་མ་ཏལབ་ཨི་ལེག་ཤན་ཕང་ལ་ཀ་ལེ་ན་ཧེ་ཟེར་ཅེས་པང་ཏེ་བོ་སྤེ་ར་སི་ཝལ་ཅིག་ཨུ་ཊ་ཆ་རུག་ཡ་ལེ། ཨ་གར་ཏེ་བོ་ཆ་ན་ལོ་ཝོ་ཊར་ཊརན་ཨའུཊ་ཆ་ཅེས་ཨིན་ནོག། ཀ་བོ་ཡང་ཧེལ་ཐི་ཌེ་མོ་ཀྲེ་སི་མ་རྒྱལ་ལེགས་མ་ནོག་ཡ་ལེ། སོང་པ་སང་ནི་ཏེ་བོ་ད་སྤེ་ར་ཅིག་ཏེ་བོ་སོང་ཡ་ལེ། ད་ཨིན་ཀེས་ཨི་ལེག་ཤན་ཅོ་ཟེར་ན་ལེ་ཀ་ཟུག་ཅོ་ཨིན་ཅིག་པ་ཏོ་ང་ཏང་ཨིན་ནོག་ལེ། པོ་ལིང་བུཐ་སི་ཊེ་ཤན་གུན་ཡ་བ་ཌེ་ཅོ་ཧ་ལ་ལེ། ཨ་གར་བ་ཌེ་ཅོ་ན་ཧ་ལ་ལེ། ཏེ་བོ་ན་པོ་ཉམ་པོ་ཏེ་ཨི་བི་ཨེམ་མེ་ཤིན་ཡུས་ཅོ་འགྲོ་ལེ། ཡ་ཉེ་རང་བེ་ལེཊ་བོགས་ཡུས་ཅོ་འགྲོ་ལེ། ཏེ་བོ་མི་རེ་རེ་རྒྱུག་ནེ་བར་བར་སེ་ནི་ཊའིཛ་ཅོ་གོས་ཧ་ལ་ལེ། སོང་པ་སང་ཏེ་བོ་མ་ཊའིམ་ཀོན་ཟུ་མིང་ཨིན་མཐོང་དུག་ཡ་ལེ། ཅིག་པ་བོ་མི་གུན་ལའང་པྲོ་ཊོ་ཀོལ་ཧི་སབ་བི་ཀ་མི་རེ་རེ་རྒྱབ་མ་ཏལབ་མི་ཉིས་ཉིས་སི་ཞུ་བ་ཌིས་ཊེནས་པོ་ཕུཊ་དྲུག་དྲུག་རེ་ཡོང་གོས། སོང་པ་སང་ནི་ད་ཏེ་ཏེ་ཨམ་ཞིག་ང་ཏང་ལའིན་བོ་ཀ་ཏར་བོ་རིང་མོ་ཆ་འགྲོ། ཏེ་ན་པོ་ཡང་ད་ཨི་བི་ཨེམ་མེ་ཤིན་ཡུས་ཅོ་འགྲོ་ཡ་བེ་ལེཊ་བོགས་ཡུས་ཅོ་འགྲོ་ཏེ་བར་བར་སེ་ནི་ཊའིཛ་ཆ་འགྲོ། ཏེ་བོ་མ་ནི་ཊའིམ་བོ་མང་པོ་ཟ་ཅེས་ཨིན་ནོག། ཀ་བོ་ཞག་མ་ཅིག་ཨིན་ན་ཤ་ཏེ་ཨམ་ཞིག་ཨི་ལེག་ཤན་མི་གུན་ནི་བོཊ་པོ་ཕང་ཉན་ཨིན་ན་ཧེ། ཏེ་བང་སི་ཝལ་ཅིག་དུག་ཡ་ལེ། ཏེ་ན་པོ་ཉམ་པོ་ དག་ཁ་ཅའི་ན་བོར་ཌར་རི་ཀ་ཨིན་ཌི་ཡ་བོར་ཅའི་ན་ཨིན་ཌི་ཡ་བོར་ཌར་རི་ཊེན་ཤན་ཅིག་འགྲུལ་ལེ་ནོག་ཧ་ལ་ལེ། སོང་པ་སང་ཨིས་ཊརན་ལ་དྭགས་ཁ་མ་ཡུལ་མང་པོ་ཡོད་ཀྱག་ལེ། སོང་པ་སང་ཏེ་མི་གུན་བི་ཅ་ར་ཁ་ཅིག་ཤོར་ཏེ་ཡང་ཡོངས་ཡོད་ཀྱག་ལེ། ཁ་ཅིག་དུག་སྟེ་ཡོད་ན་ཏེ་འོ་ནི་མེན་ཊ་ལི་པྲི་པེར་ནེས་པོ་མ་ནེ་མེད་དེ་ནོག་ཨི་ལེག་ཤན་བོ་ཏོ་པ་སང་ནི། སོང་པ་སང་ནི་ངའི་ཏེ་ན་ཞུ་བ་ཕུལ་པིན་ལེ། དེ་ཡག་ཌི་སི་སམ་ལོ་མི་ཊིང་ཆ་ཟ་ནི་ཀི་ཨི་ལེག་ཤན་ཅོས་བེ་ཤག་ཅོས་ཧ་ལ་ལེ། མ་གར་ཨི་ཨི་ལེག་ཤན་བོ་དག་ཁ་ཊའིམ་བོ་ཕི་ཟི་བལ་ཅིག་མི་རུག་ཙམ་ཐུབ་ཉན་ན་ཉེ་རང་ནི་ཨི་བོ་ཙེ་པི་ཞིག་ཌི་ལེ་ཅོས་ཏེ་པོསཊ་པོན་ཅོས་ཏེ་ཟླ་གཉིས་གསུམ་ཅིག་ཀོག་ཞིག་ནོར་མལ་ཆ་མི་ཆ། ཅིག་པ་ད་ཀོ་བིཌ་ཀེ་སེས་པོ་ནོར་མལ་ཆ་གོས་ལེ། གཉིས་པ་ང་ཏང་བོར་ཌར་ཅའི་ན་བོར་ཌར་ཨི་ཤུས་པོ་རི་ཟོལབ་ཆ་གོས། ཏེ་འོ་ནི་མ་ཆ་ན་ཨི་ལེག་ཤན་བོ་ཅོས་ཏེ་ཅང་ཕའི་ཌ་ཐོང་མི་རུག་ལེ། ཁ་མ་ཁ་ང་ཏང་ར་མི་གུན་ནི་ཇན་བོ་ཟླ་བའི་ཀ་ཏང་ཅེས་སོགས་ཤིག་མ་ནེ་མ་ནེ་ཐོང་མི་རུག་ལེ། ཇུ་ལེ། ཐུགས་རྗེ་ཆེ་ག་ཇུ་ལེ་ག་ལེ། ཀ་ཟུག་ཏེ་ནེ་ཨམ་ཨཱདམི་པར་ཊི་ཇེ་ནེ་རལ་སེ་ཀྲེ་ཊ་རི་ཁོང་རང་སྤ་སྤེ་བོར་ར་མཛད་དེན་ཅིག་ཏེ་ནེ་དག་ས་ཨི་ཏུས་པི་ཀ་ཏེ་ནེ་འདེམས་བསྐོ་ཆ་ཅེས་པོ་ཏེ་ནེ་མ་འཕྲོད་པོ་ཞིག་ཆ་ཅེས་མེ་ནོག། ཏེ་ཕི་ཡ་ཁེ་ན་ཞག་ཡང་ཏང་གོས་ཤེས་མོལ་ལ་ཟ་ཅི་ཡ་ཞུ་ན་ཏེ་ནེ་དག་ས་ཨི་ཏུས་པི་ཀ་ཏེ་ནེ་ཀོ་བིཌ་19་ནི་གདོང་ལེན་ནང་ཡོད་དེ་ནོག། ཏེ་ན་ཙོགས་ལ་ང་ཏང་ས་མཚམས་སི་ཀ་ཟེར་ལེན་ཡོད་དེ་ནོག་མོལ་ལ་ཟ། ཏེ་ན་ཙོགས་ལ་ང་ཏང་ཌིས་ཊྲིཀ་ཀོང་རེས་ཀ་མི་ཊི་པྲེ་སི་ཌེནཊ་ཀ་ཚེ་རིང་རྣམ་རྒྱལ་ལིས་ཏེ་ནེ་ཨི་ཙོགས་ཏུས་ངུ་ནི་ཀང་ཏེ་ནེ་ཁོང་སང་ཏེ་ནེ་ཨི་ཙོགས་ཏུས་ག་ཏུས་པི་ཀ་ཁེ་ན་ས་མཚམས་ན་ཏེ་ནེ་ཨི་ཀོ་བིཌ་19་ནི་གདོང་ལེན་ངུ་ནི་ཡོད་དེན་ཅིག་ཨི་ཆ་ཅེས་པོ་ཏེ་ནེ་མ་འཕྲོད་པོ་ཞིག་ཐེ་མ་མཛད། རྫོང་ཨི་བི་ཇེ་པི་ཏེ་ནེ་ཁྲི་པ་ཀ་ངག་དབང་བསམ་གཏན་ནི་མོལ་ལ་ཟ་ཀི་ང་ཏང་མང་གཙོ་རིང་ལུགས་སི་ཚིར་ཁ་བོ་འགྲུལ་བཅུག་སྟེ་ཏེ་ནེ་ང་ཏང་ཨི་ལེག་ཤན་ཡང་ན་འདེམས་བསྐོ་པོ་སི་ནང་བཞིན་འགྲུལ་བཅུག་གོས་ཤེས་སི་ནོག་མོལ་ལ་ཟ། ཡང་པ་སང་ཏེ་ནེ་སྟིང་མཇུག་གི་ཐག་བཅད་པོ་ཏེ་ནེ་ང་ཏང་ཨི་ལེག་ཤན་ནི་དཔོན་པོ་ཆེན་མོ་ཡང་ན་ཁེ་འདེམས་བསྐོ་སི་དཔོན་པོ་ཆེན་མོ་ཁོང་རང་ཨིན་སྐྱེ་རེ་ན་ཀ་ཟུག་ཞིག་མཛད་ནང་ཏེ་ནེ་ང་ཏང་མི་མང་སི་མདུན་ལ་བོར་ར་མཛད་ཅེས་སི་ནོག། ཉེ་ཞ་རང་གུན་ནི་ཨི་སྒྲིག་རིམ་པོ་མ་བདེ་མོ་གཟིགས་སེ་དོ་སྟིང་མ་ཡང་ཨི་ན་ཙོགས་སྒྲིག་རིམ་ཞིག་ཁུར་ཏེ་མཇལ་ལིན། ཇུ་ལེ།